ଛୁଇଁବା ବଡ଼ ଦାମରେ ବଢ଼ି ଯିବା ରଥ ଚକ ଛୁଇଁବା ବଡ଼ ଦାମରେ ବଢ଼ି ଯିବା ଅଛି କି ସେ ଯୋଗ ଅଛି କି ସେ ଯୋଗ ଆମ ବାଣୀରେ କହୁଛି ଆରେ ଛୋଟା আরে ছোটা ভাই রে মনবনি পুরি ভাই छोटा कहुची अंध कहुची अंध कहुची छोटा भाई तो आखी तो आखी तो गोड़ नाही मो कांधे बसी चालो बातरे सेई कथा हेला गया अंधभक्त लोक कहले भाई तो गोड़ नाही तो कांध ଉପରେ कांध ଉପରେ तो बसी पड़ मते बात बता मु नहीं दिस से जगन्नाथ महाप्रभु पाखु आज्ञा सेई कथा हेला आज्ञा छोटा को बसाई कांधरे अंध चालई एवं बसी मते पहुंची गले बात सरीगला श्री क्षेत्र हेरा बात सरीगला श्री क्षेत्र हेरा आहमी करुणा आहमी करुणा कले सारी रे अरे छोटा भाई अरे छोटा भाई मोहनरी पूरी भाई
বন্ধু নাহি রে সতেরে আজ্ঞা জগবন্ধু পরি বন্ধু নাহি বন্ধবন্ধ কହୁଛି ମଣିମା ମୋର ଆଖି ନାହିଁ ମୁଁ କେମିତି ଦେଖିବି ତମକୁ ମଣିମା ଛୋଟା ଭକ୍ତ ଜଣକ କହୁଛି ତ ପାଦ ଦୁଇଟି ବଡ଼ ଦାଣ୍ଡରେ ରଖିବୁ ବୋଲି ମୁଁ ପାଦ ଦୁଇଟି ନେଇ ତେଣୁ ଆଜ୍ଞା ଦୁଇ ଭକ୍ତ କାନ୍ଦୁଛନ୍ତି ଆଜ୍ଞା କହୁଛନ୍ତି ମଣିମା କଣ ଫେରିଯିବୁ ଏତେ ବାଟରୁ ଆସିଛୁ ତମକୁ ଟିକେ ଦେଖିବା ପାଇଁ ଆସିଛୁ ମଣିମା କଣ ଫେରିଯିବୁ ମଣିମା କଥାରେ ଅଛି ଆଜ୍ଞା ଅକର୍ମା ଦାନୀ ସେ ଅଟନ୍ତି କର୍ମେ ନଥିଲେ ଯାଚି ଦିଅନ୍ତି ଆଜ୍ଞା ସେଇ କଥା ହେଲା ଆଜ୍ଞା କଣ ହେଲା କେଜାଣି ଅପାର କରୁଣା ସେ ମଣିମାଙ୍କର ହେଲା ଶେଷରେ ଆଜ୍ଞା ସେଇ କଥା ହେଲା ହଠାତ୍ ଭକ୍ତ ଚିତ୍କାର କରି ଉଠିଲା ଅନ୍ଧଭକ୍ତଙ୍କ କହି ଉଠିଲା ରେ ଛୋଟା ଭାଇ କଣ ସବୁ ଦେଖାଯାଉଛି ବଡ଼ ଦାଣ୍ଡ କାଳିଆ ସନ୍ତ ନୀଳଚନ୍ଦ୍ର ପଣ୍ଡିତ ମହାବଳ ସିଂହ ଦ୍ୱାର ରଥ ବଳଦାସ ବଳଭଦ୍ର ସୁଭଦ୍ରା ଜଗନ୍ନାଥ ମାଇସି ବାହାନ ସବୁ ଦେଖାଯାଉଛି ସବୁ ଦେଖାଯାଉଛି ଧନ୍ୟ ଭକ୍ତ ଧନ୍ୟ ଜଗନ୍ନାଥ ବାଧିଲା ପ୍ରଭୁଙ୍କୁ ଭାରି ଦୁଇଙ୍କୁ ଦେଲେ ଉଧାରି ବାଧିଲା ପ୍ରଭୁଙ୍କୁ ଭାରି ଦୁହିଁଙ୍କୁ ଦେଲେ ଉଧାରି ସେ ଜଗବନ୍ଧୁ ପରି ବନ୍ଧୁ ନାହିଁ ରେ জগবন্ধু পরি বন্ধু নাই রে জগবন্ধু পরি বন্ধু নাহি রে তেଣୁ କଣ ହେଲା ଆଜ୍ଞା ଆଉ ଟିକେ ଜୋରଦାର ତାଳି ଆସିବ ସମସ୍ତଙ୍କ ତରଫରୁ ଅନୁଭବ ଅଭିବୃଦ୍ଧି ଆରେ ଖୋଜା ଜଗବନ୍ଧୁ ପରି বন্ধু নাহি রাই অনুভব বুঝি আরে ছোটা ভাই রে জগবন্ধু পরি বন্ধু নাহি রাই তোতে মিলিলা মতে মিলিলা তোতে মিলিলা মতে মিলিলা দশরে পুণ্য জগবন্ধু পরি জগবন্ধু পরি বন্ধু নাহি রে জগবন্ধু পরি বন্ধু নাহি